ଏବେ ପ୍ରଶ୍ନ ସୀତା କିଏ ସାର୍ ମୁଁ କହିବି ହଁ ନାଇଁ ନାଇଁ ମୁଁ କହିବି ନାଇଁ ମୁଁ ସାର୍ ମୁଁ କହିବି ସାର୍ ମୁଁ କହିବି ଦେଖ ଧଡ଼ିଆ ଗୋଟେ ଭୁଲ କହିଛି ମାନେ ସିଏ କହିବି ତୁ କହ ହଁ ସାର୍ ମୁଁ କହିବି ସାର୍ ସୀତା ଏକ ଖଣିଜ ସମ୍ପଦ ସୀତା ଖଣିଜ ସମ୍ପଦ ହଁ ସାର୍ ଏବେ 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 ସୀତା କେମିତି ଖଣିଜ ସମ୍ପଦ ବେ ସାର୍ ଆପଣ ତ ଏବେ ଏବେ କହିଲେ ଯୋଉଟା ମାଟି ଭିତରୁ ବାହାରେ ସେଇଟା ହଉଛି ଖଣିଜ ସମ୍ପଦ ସୀତା ପୁରା ମାଟି ଭିତରୁ ଗୋଟେ ପାତ୍ରରୁ ବାହାରିଲେ କଣ ଖଣିଜ ସମ୍ପଦ ହେଲେନି ରେ ସୀତା ମାତା କଣ ଖଣିଜ ସମ୍ପଦ ରେ ଆଗୁଟେ ପ୍ରଶ୍ନ ଆଗୁଟେ ପ୍ରଶ୍ନ ଜନକ ଋଷି ପାଇଲେ ସୀତାଙ୍କୁ ମାଟି ତଳୁ ଏବେ କୁହ ସୀତା ମାତାଙ୍କ ବାପା ନା କଣ ସାର ଏଇଟା ମୁଁ କହିବି କହ ସାର ମୋ ବାନା ହଳୁ ଆବେ ମୁଁ ତୋ ବାନା କହୁନି ବାପା ଆରେ ବାପା ମୁଁ ତୋ ବାନା କହୁନି ସୀତା ମାତାଙ୍କ ବାପା ନା କଣ ହଁ ପରା ସାର ମୋ ବାନା ହଳୁ ରେ ତୋ ବାନା ହଳୁ ନୁହେଁ ସୀତା ମାତାଙ୍କ ବାପା ନା କଣ ସେଇଟା ତ ସାର ମୁଁ ହେଲି ସୁକୁଟା ମୋ ସାନ ବର୍ଣ୍ଣା ସୀତା ବେଲେ ମୋ ବାନା ହଳୁ ହେଲାନି ପଚାରନି ପଚାରନି ମୋ ସ୍ନାନ ବର୍ଣ୍ଣା ସୀତା ନାହିଁ ରେ ତୋ ବା ତ ହଳୁ ଋଷି ହେଇଥିବ ରେ ହଳୁ ଋଷି ସୀତା ମାତାଙ୍କ ବାପା ନା ହଳୁ ଋଷି ହେଇଥିବ ହଁ ବାଜେ ଗୋଟେ ଦେହ କି ନା ବା ରେ ବାପା ଆରେ ଭଲ ଗୋଟେ ପ୍ରଶ୍ନର ଉତ୍ତର ଦିଅ ମାନଙ୍କର ଗୋଟେ ପ୍ରଶ୍ନର ଉତ୍ତର ଦିଅ ଏ କହିଲା କି ଏ କାହାକୁ ପଚାରିନି କି କାହାକୁ ପଚାରିନି ସାର ୟାକୁ ଶୁଣ ତୁ କହିଲୁ ଆମର ହନୁମାନ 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 ରାବଣ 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 ଦେଖିଛୁ ରାବଣ ଫଟୋ ଦେଖିଛି ଟିଭିରେ ଦେଖିଥିଲୁ ରାବଣ ହଁ ରାବଣଙ୍କ ଲଙ୍କା ଗଡକୁ ହନୁମାନ କେମିତି ଜଳେଇଲେ କହ ରାମାୟଣ ଦଶ ଥର ତ ମୁଁ ମୁଣ୍ଡରୁ ଶେଷ ପର୍ଯ୍ୟନ୍ତ ଶୁଣେଇଲି କହିଲେ କେମିତି ଜଳେଇଲେ ଲଙ୍କା ଗଡ କହିଲ କହିଲ ହନୁମାନ ବିଡ଼ି ଖଣ୍ଡେ ଟାଣିଥିବେ ଲଙ୍କା ଗଡରେ ପୋପାଡ଼ି ଦେଇଥିବେ ଲଙ୍କା ଜଳି ଯାଇଥିବ ଲଙ୍କା ସାର ମୁଁ ସାର ଆମ ଗାଁ ରେଡିଓ ସାର ଶୁଣିଥିଲି କି ଜନଗହଳି ଜାଗାରେ ଯିଏ ସାର ବିଡ଼ି ପିବ ତାକୁ ପୁରା ଜେଲ ହେଇଯାଉଛି ହନୁମାନ ବିଡ଼ି ଟାଣିଥିବେ ଜୀବନ ସାରା ଚତୁର୍ଥ ଶ୍ରେଣୀରେ ରହିଥା ଶିବଧନ କିଏ ଭାଙ୍ଗିଥିଲା କିଏ କହିବ ନାଇଁ ନାଇଁ ସିଏ କହିବ ତୁ କହ ଶିବଧନ କିଏ ଭାଙ୍ଗି ମୁଁ ଭାଙ୍ଗିନି ଚାରି ଦିନ ହେଲା ମୁଁ ସ୍କୁଲ ଆସିନି ରେ ବାବୁ ମୁଁ ଶିବଧନ କଥା କହୁଛି ସ୍କୁଲ ତ ଆସିବା ନ ଆସିବା କଥା କହୁନି ତମକୁ ପଢେ କିଛି ଲାଭ ନାହିଁ ହେ ଭଗବାନ ତମକୁ ପଢେ କିଛି ଲାଭ ନାହିଁ ଜଡ଼ା ବାଲୁଆ କଣ ଲାଗିଲ ଏମିତି କାହିଁ ହଉଛୁ ଏଡ଼େ ଶୁଣ ଏଡ଼େ ଶୁଣ ଆଚ୍ଛା ବାପା ତତେ ଯଦି ମୁଁ ପ୍ରଶ୍ନ ପଚାରେ ତୁ କହିପାରିବୁ ଉତ୍ତର ଦେଇପାରିବୁ ଦେଖ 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 ଠାକୁର ତାଙ୍କୁ ତାକୁ ଦେଇନାହାନ୍ତି ଭାଷା ଦେଇନାହାନ୍ତି ସେ କହିପାରିବନି ହେଲେ ସବୁ ଜାଣୁଛି ଭାରି ଜ୍ଞାନୀ ସିଏ ରେ ମୁଁ ତତେ କଣଟା ପଚାରିବ ତୁ କଣଟା ଉତ୍ତର ଦେବୁ କେମିତି ବୁଝିବି ଆଚ୍ଛା ଗୋଟେ କାମ କଲୁ ଆମର ସ୍କୁଲ ପ୍ରାର୍ଥନା
प्रार्थना प्रार्थना नहीं छ अच्छा प्रार्थना दे बोल देखलु आ बा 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 कहि के बोल बोल जदी सेही सुरटा ठीक बाबर गाइ देलु याकू खाबू छाडबे समस्त आंथे घर पजत नबे चल चल ए प्रार्थना आरंभ बे प्रार्थना आरंभ हव हात जोड बालुरा बालुरा आरंभ कर प्रार्थना आरंभ अरे जोड़ा कौन जी की नवम श्रेणी जी अटा छाती को महत करू जी नवम श्रेणी जी अटा छाती को महत करू छी रे एटा के स्कूल रा प्रार्थना नै हां एटा जी प्रार्थना जे मारो तो चतुर्थ रूप जमा प्रकार जाय पारनु छाती को तो हट करू छी नै तते छाड़ी बिना तते एरा उठा रे अजी भलो जीवर ए ए ए एटा जी तो स्कूल रे प्रार्थना ह एटा जी प्रार्थना रे एटा प्रार्थना तो कुकुर उले हो कुछ हम को आसे नहीं चाकरी करू छी ता जमार 2.5 वर्ष चाकरी अछि तो कौन करबो पढे पढबो ए गणित भाई बाहर करबे करतरा ए बाबा पढ के पढाबो चिला बने दुई के दुई दुई जुड़ा चारी ए पिल्ले मु तमर सारा तमे मोर छात्र बुझिलो हां हां मो संगे संगे पढ़ी के राखिबो हां हैला हां हां डाको दुई एके दुई दुई दुगड़े बूढ़ा दुई दुगड़े बूढ़ा दुई तीरी छोटा चसमा दुई पंचा चसमा दुई सौ कोटु माने दुई सौ कोलापोटा दुई सौ ना कौन रहा है वो यहाँ आज खेलेगा ना अरे जल्दी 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 आ Oh.
चश्माटा लगा कहीं काढ़ कि कहला कहीं उठे भल निद भल निद हो सर आपण ये शोचंद पा मैंने आप छता आ चश्मा को लेकिन बदमाशी कर मूला चबे देखीदेवि तीन छुआर माँ हम देखे चुचुमा मौसी चुची मु कहा लगे कहीं उठेलु धंदा लगे सकालु सकालु जो गरम चा तापर खीरी पेटटा कौन अच्छी गुड़ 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 है जमा छाड़बुन आसवाई ढाल तो मार ढाल जो प्रजोज्य उपजोग से गले अरे बदमाशी होता ना बदमाशी अरे आम बुढ़ा हेडमास्टर थी बोले तो बदमाशी करू अच्छी केमी बदमाशी होती हो देखा परीक्षा परीक्षा पूरे मैट्रिक रे पास है कि माइनर परीक्षा रे परीक्षा दे कि पास है कि मुझे पियोन है छी हां आओ तुम माने तुम्हारे मोसे तो समान हो मोसे तो समान हो रे ये कौन पढ़ो दिले हेडमास्टर आ गया हेडमास्टर आ गया दुई को पढ़ क्या पढ़ो दिले दुई को पढ़ क्या ये बुढ़ा को पारी हला नहीं हो ये पढ़ क्या रे भी कौन जुसी कोला अरे तुम गोटे कम कर बुझल मो सांगे दुई मो बार पढ़ क्या डाक बुझल तो आरंभ कर बार के बार बार के बार बार दुणे कत बार दुणे कत पुरी समय ना चेस्ट कर मुड़ डाक बार के बार बार के बार बार जुड़े तेरह बार जुड़े तेरह बार तीन चौदह बार तीन चौदह बार चौ पंद्रह बार चौ पंद्रह बार सौ सतरह बार सौ सतरह बार
12 18 12 18 12 18